ཡ་ཇུ་ལེ། ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུན། དེ་རིང་ང་ཏང་ཆོ་འཕྲུལ་པོ་དེ་ནེ་བོད་ཟླ་དང་པོའི་དེ་ནེ་ང་ཏང་ཚེས་པ་13མི་ཞག་ཆོ་འཕྲུལ་ཅི་འདྲ་ན་མཛད་རྒྱལ་པོ་སི་བསྙེན་བཀུར་མཛད་དེ་བོའི་སྐོར་ལ་ཞུན་ཞུ། དེ་ནེ་སེམས་བསྐྱེད་ཚོགས་པའི་ཚོགས་མི་ཚང་མ་ལ་ཇུ་ཉམ་པོ་སྐྱོད་པ། ད་ལྟེ་བ་དེ་ནེ་ང་ཏང་དག་ས་དང་པོ་ལྟེ་བ་ཞུ་ན་འགྲིག་ཅི་འདུག། ད་ནེ་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ནེ་དེ་ནེ་ང་ཏང་ཅི་གསུངས་ཏེ་ཀྱག་ཞུ་ན། 13 ཤུན་ཙི་བསྙེན་བཀུར་བདེར་གཤེགས་ཀྱི། ལྟེ་བ་ནས་ཐོན་འོ་དོམ་བདུན་ཟུང་གི། གནས་མོར་རྒྱལ་བའི་སྐུ་མཚན་དེ་འདྲ་བའི། ཆོས་ཀུན་ཁེངས་པར་མཛད་ལ་ཕྱག་འཚལ་ལོ་ཞུ་ཟེར། སྐྱོད་པ་ས་ན་ད་དེ་དང་འབྲེལ་ཏེ་དེ་ནེ་ང་ཏང་ཅི་ཞུས་ཏེ་ནོག་ཞུ་ན། དེ་ནེ་དེ་རིང་དེ་ནེ་བསྙེན་བཀུར་མཛད་མཁན་པོ་ཁྱེར་ཏེ་ན་དེ་ནེ་ང་ཏང་རྒྱལ་པོ་ཤུན་ཙི་ཏ་ཞུ་མཁན་དེ་ནེ་ཁོང་དེ་ནེ་སྟོན་པ་སངས་རྒྱས་འཁོར་དང་བཅས་པ་ལ་དེ་ནེ་འོ་ད་ཚེས་པ་13མི་ཞག་བསྙེན་བཀུར་མཛད། དེ་ནེ་སྟོན་པ་འཁོར་དང་བཅས་པ་དེ་ནེ་ཁོང་བསྙེན་བཀུར་མཛད་ས་ཕེབས་ཏེ། དེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་དེ་ནེ་བཞུགས་ཁྲིའི་ཀ་དེ་ནེ་སེང་གེ་སི་བཞུགས་ཁྲི་ཨ་ཟུག་རྒྱབ་སྟེ་རྒྱག་པ་དེ་ཀ་ཅབ་བཞུགས་པ་ཅིག་དང་མཉམ་པོ་སངས་རྒྱས་ཀྱི་ལྟེ་བ་ནེ་ང་ཏང་ཡི་ལྟེ་བ་ཕྱོགས་ནེ་ཧ་ལ་ལྟེ་བ་ནེ་དེ་ནེ་འོད་ཟེར་གཉིས་ཨི་ཟུག་ཤར་ར་མཛད་ཀ་ཧ་ལ། ང་ཏང་འོད་ཟེར་ད་དང་ནེ་མང་པོ་ཞུས་ཟེར་ན་ང་ཏང་འོད་ཟེར་དེ་ནེ་པད་འོད་གཉིས་འོད་ཟེར་གཉིས་ཨི་ཟུག་ཤར། དེ་འོད་ཟེར་གཉིས་འོ་ཁྱེར་ཏེ་ན་མདོན་བདུན་ཙམ་ཞུ་ཅིག་དང་ང་ཏང་མི་ཊར་7ཙམ་ཅིག་ཨི་ཟུག་ད་ཁ་ཏང་འོད་ཟེར་པོ་ཤར་ཏེ་སོང་། དེ་མི་ཊར་7ཙམ་ཅིག་ཨི་ཟུག་ད་ཁ་ཏང་ཤར་ཏེ་དེ་མི་ཊར་7ཙམ་ཅིག་ནེ་དེ་ནེ་དེ་འོད་ཟེར་པོ་ཨི་ཟུག་ཁ་ཏང་ནམ་མཁའ་གནམ་མ་ཨི་ཟུག་གི་ཁ་ཏང་ཤར་ཏེ་ཧ་ལ། དེ་ནེ་དེ་མི་ཊར་7ཙམ་ཅིག་ནེ་འོད་ཟེར་གཉིས་ཀ་བོ་ནམ་མཁའ་ཨི་ཟུག་གི་ཤར་ཏེ་དེ་ནེ་དེ་འོད་ཟེར་གཉིས་ཀའི་སྟེང་ང་དེ་ནེ་མེ་ཏོག་པདྨ་ཙོགས་ཨ་ལ་མེ་ཏོག་པདྨ་གཉིས་ཨི་ཟུག་གི་བྱུང་ཀ་རག། འོད་ཟེར་རེ་དེ་ནེ་ཨི་ཟུག་ད་ནམ་མཁའ་ཨི་ཟུག་ད་ཤར་ཏེ་ན་གནམ་མི་ཀ་འོད་ཟེར་རེ་དེ་བྱུག་མེད་དེ་ཀ་ནེ་ཨི་ཟུག་མེ་ཏོག་པདྨ་གཉིས་ཤར། དེ་ནེ་མེ་ཏོག་པདྨ་གཉིས་ཀའི་ཀ་དེ་ནེ་སྤྲུལ་པའི་སངས་རྒྱས་གཉིས་ཡང་དེ་མེ་ཏོག་པདྨ་གཉིས་ཀའི་ཀ་དེ་ནེ་སངས་རྒྱས་གཉིས་ཨི་ཟུག་བཞུགས་ཏེ་ཡོད་ཀྱག་ཧ་ལ། བཞུགས་ཏེ་མཇལ་ལ་ཀྱག་མི་ཡོད་ན། དེ་ནེ་དེ་སངས་རྒྱས་གཉིས་ཀའི་དེ་ནེ་ཡང་ལྟེ་བ་ནེ་ཡང་འོད་ཟེར་ཨི་ཟུག་ཤར་ཏེ། ཡང་འདོམ་བདུན་ཙམ་ཞུ་ཅིག་དང་མི་ཊར་7ཙམ་ཅིག་དེ་ནེ་འོད་ཟེར་པོ་ཁ་ཏང་སོང་། དེ་ནེ་ཡང་གནམ་མ་ཤར་ཏེ་དེ་ནེ་དེ་སངས་རྒྱས་གཉིས་ཀའི་ལྟེ་བ་ནེ་འཕྲོས་པའི་ཡང་ད་ཅི་དེ་ཙོགས་ལ་འོད་ཟེར་གཉིས་ཀའི་དེ་ཀ་ཡང་མེ་ཏོག་པདྨ་གཉིས་ཤར། ཡང་མེ་ཏོག་པདྨ་གཉིས་ཤར་ཅིག་དང་ཡང་མེ་ཏོག་པདྨ་གཉིས་ཀའི་དེ་ཀ་ཡང་སྤྲུལ་པའི་སངས་རྒྱས་གཉིས་བྱུང་། ཡང་དེ་སྤྲུལ་པའི་སངས་རྒྱས་གཉིས་ཀ་ནེ་འོད་ཟེར་ཤར། ཡང་དེ་ན་ཙོགས་ལ་དེ་ནེ་ང་ཏང་འོ་ད་འོད་ཟེར་དང་མེ་ཏོག་པདྨ་ཤར་ཏེ་པད་ས་ཕྱོགས་ཚང་མ་དེ་ནེ་མ་ནེ་སངས་རྒྱས་སི་ཨ་ཟུག་ཁེངས་ཏེ་དེ་ནེ་དེ་ཟུག་ཞིག་དེ་ནེ་མི་ཚང་མ་ལ་དེ་ཟུག་མཇལ་ལ་ཀྱག་ཧ་ལ་ལེ། དེ་བོ་ཁྱེར་ཏེ་ན་དེ་ནེ་ང་ཏང་ཚེས་པ་13མི་ཞག་13 ཤུན་ཙི་བསྙེན་བཀུར་བདེར་གཤེགས་ཀྱི། ལྟེ་བ་ནས་ཐོན་འོ་དོམ་བདུན་ཟུང་སྟེ། གནས་མོར་རྒྱལ་བའི་སྐུ་མཚན་དེ་འདྲ་བའི། ཆོས་ཀུན་འགེངས་པར་མཛད་ལ་ཕྱག་འཚལ་ལོ་ཞུ་ཟེར། སྐྱོད་ད་དོན་དག་པོ་ཚེས་པ་13མི་ཞག་དེ་ནེ་སངས་རྒྱས་ཀྱི་ལྟེ་བ་ནེ་འོད་ཟེར་ཤར་ཁ་ཏང་འོད་ཟེར་བོའང་དེ་ནེ་མི་ཊར་7ཙམ་ཅིག་གི་ཟུག་ཁ་ཏང་ཤར་ཏེ་མི་ཊར་7ཙམ་ཅིག་ནེ་འོད་ཟེར་བོ་ཟུག་ད་ནམ་མཁའ་ཨི་ཟུག་ཤར་ཏེ་ནམ་མཁའ་ཤར་ར་ཅིག་དང་མཉམ་པོ་དེ་ནེ་འོད་ཟེར་རེ་དེ་མཇུག་མ་ནེ་འོ་དེ་མཇུག་མ་ནེ་དེ་ནེ་ང་ཏང་མེ་ཏོག་པདྨ་གཉིས་སྐྱེས་ཟེར་ཡ་ལ། དེ་ནེ་མེ་ཏོག་པདྨ་གཉིས་ཀའི་ཀ་སངས་རྒྱས་རེ་རེ་བཞུགས་སེ་དེ་ཟུག་ཞིག་འཁྲུངས། དེ་ནེ་དེ་སངས་རྒྱས་གཉིས་ཀའི་ལྟེ་བ་ནེ་ཡང་ད་ཅི་དེ་ཙོགས་ལ་ཡང་ཨི་ཟུག་འོད་ཟེར་ཤར། དོན་ཨ་ཟུག་མི་ཊར་7ཙམ་ཅིག་ཁ་ཏང་སོང་། དེ་ནེ་ཡང་ནམ་མཁའ་ཨི་ཟུག་སོང་འོད་ཟེར་བོ། ཡང་དེ་ཀ་མེ་ཏོག་པདྨ་གཉིས་ཤར། ཡང་དེ་ཀ་སངས་རྒྱས་ནི་སྤྲུལ་པའི་སངས་རྒྱས་གཉིས་ཤར། ཡང་དེ་ཙོགས་སེ་དག་ས་བཞུགས་མཁན་ཙོགས་སེ་དེ་ནེ་ས་ཕྱོགས་ཚང་མ་སངས་རྒྱས་སི་དེ་ནེ་ང་ཏང་ཁེངས་ཏེ་འོ་ད་དེ་ཟུག་གི་གདུལ་བྱ་ཚང་མ་ལ་དེ་ཟུག་འོ་ད་ང་ཏང་མཇལ་ཏེ་ཆོ་འཕྲུལ་ཨི་ཟུག་ཞིག་དེ་ནེ་སྟན་ན་མཛད་ཀ་རག་ཇུ། དེ་ནེ་ཚེས་པ་13མི་ཞག་དེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།